ལ་དྭགས་སི་སློབ་ཕྲུག་ལྷན་རྒྱས་ཚང་མ་ལ་ང་ཞ་སེག་མོ་ལི་ཕྱོགས་ནེ་ཡང་སྐྱར་ཇུ་ལེ། ཏེ་ནེ་དེ་སྔན་མ་བི་ཌིའོ་ནང་ཀོ་ངས་ཉེ་ཞ་རང་ཀུན་ལ་ཨོར་གེ་ནིག་ཕར་མིང་ངི་ངོ་སྤྲོད་དང་ཉམ་པོ་ས་ཀ་ཟུག་གི་ཊེསྚ་ཅོ་ཨིན་ཏེ་བོ་ཉེ་ཞ་སྟན་པིན། ཏེ་ནེ་འདི་ལན་བོ་ཁེ་ཏེ་ན་ངས་མལ་ཆིང་ཡང་ན་མལ་ཆིང་སྐོར་ལ་ཤད་ཨིན། ཏེ་ནེ་ང་ཏང་ཨོར་གེ་ནིག་ཕར་མིང་ཞུ་ན་ཉམ་པོ་ང་ཏང་སྔན་མ་ནེ་ཕར་ལ་ང་ཏི་ཨ་བི་མེ་མེ་ལེ་འོ་ནེ་ཛད་དེ་ནང་ཡོངས་ཏེ་ནོག། ཏེ་ནེ་ང་ཏང་ཨིན་ཨོར་གེ་ནིག་ཕྱོགས་གྱུར་ཏེ་ཧ་ལམ་ལོ་20 30་ཞིག་མ་ནེ་ཆ་མ་ནོག། ད་ང་ཏང་སྔོན་མ་ཙོགས་ལ་སྔོན་མ་ཀ་ཟུག་ང་ཏི་སྔན་མ་ཟ་ནེ་ཨ་བི་ལེ་མེ་མེ་ལེ་གུན་ནིས་ཏུ་རོ་ཧྲ་ལི་ནང་ཨོར་གེ་ནིག་ཕར་མིང་ཛད་དེ་ནང་ཡོངས་ཀྱག། ཏེ་ཙོགས་སྔན་མ་ཙོགས་ང་ཏང་དག་ས་ཅོ་ཉན་ཅེས་ཏེ་ཀ་ལོག་ཆ་ཅེས་ཨིན་ནོག་ཟེར་ན་མ་དཀགས་པོ་ཞིག་ཨིན་ནོག། ཅི་ཞུ་ན་ལོ་བ་ན་ལོ་མི་གུན་མ་གཞོང་པོ་ཅིག་མི་ཉུང་ངུན་ཡོད་དེ་ནོག། ད་ཏེ་བོ་ཞག་སྟེ་ཡང་ང་ཏང་ཨོར་གེ་ནིག་ཕར་མིང་ཉན་ཅེས་མེད་ནོག་ག་ཟེར་ན་ཏེའང་མ་ནོག། དང་དེ་རིང་ང་ཏང་དུས་ན་བསྟུན་ཏེ་དུས་སི་བཟོ་ཐབས་ན་བསྟུན་ཏེ་ང་ཏང་ཐབས་སོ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 ་ཞིག་ང་ཏང་བིངས་ཏེ་ཡོད་ཀྱག། ཏེ་ནེ་འདི་ལན་ནི་བི་ཌིའོ་ནང་ཀོ་ངས་ཉེ་ཞ་རང་ཀུན་ལ་མལ་ཆིང་སྐོར་ལ་ཙ་ཅིག་ཞུ་ཨིན། མལ་ཆིང་ཞུ་ན་མལ་ཆིང་ནང་ཀོའང་ཐབས་སྣ་ཚོགས་ཤིག་ཡོད་ཀྱག། པེ་བལ་མལ་ཆིང་ཡང་ན་ང་ཏང་ཤག་མེ་མལ་ཆིང་ཅོ་ཅེས། བ་ཡོ་མལ་ཆིང་པ་ལཱས་ཊིག་མལ་ཆིང་ཞུ་ན། ཏེ་འདི་ལན་བོ་ངས་ཉེ་ཞ་རང་ཀུན་ལ་པ་ལཱས་ཊིག་མལ་ཆིང་ཡང་ན་བི་ལེག་པ་ལཱས་ཊིག་མལ་ཆིང་ཤོག་གུ་ནག་པོ་བཀོལ་ཏེ་ཀ་ཟུག་གི་མལ་ཆིང་ཅོ་ཨིན། ཏེ་སྐོར་ལ་ཞུ་ཨིན། འི་བོ་ང་ཞའི་སེག་མོལ་ཙོ་ན་སི་ནང་ཁོ་རང་ཕྲུ་གུ་ནི་ཛད་ད་ནོག། ཏེ་ནེ་དག་ས་ཉེ་ཞ་གཟིགས་ཏེ་ནོག། འི་བོ་ཁེ་ཏེ་ན་བི་ལེག་པ་ལཱས་ཊིག་ཡང་ན་ཤོག་གུ་ནག་པོ་བརྒྱུད་དེ་ང་ཏང་མལ་ཆིང་ཅོ་ནོག་ལེ། ཏེ་ནེ་འི་བོ་འི་ཙོགས་འི་བི་ལེག་པ་ལཱས་ཊིག་མལ་ཆིང་ཡང་ན་ཤོག་གུ་ནག་པོའི་མལ་ཆིང་པོ་ཁེ་ཏེ་ན་ལ་དྭགས་ཙོགས་གྲང་མོ་སྐམ་པོ་ནང་ཧུས་ཉུང་ཡོད་ཁན་ནི་ཇ་ག་གུན་ཁེ་མ་འཕྲོད་པོ་ཨིན་ནོག་ཞུ་ནོག། ཏེ་ནེ་ཕན་ཐོགས་པོ་ཅི་ཡོད་ཀྱག་ཞུ་ན། ཏེ་ནེ་འི་བོ་བཀོལ་ཅེས་པའི་ཀ་ནེ་ང་ཏང་ས་འོ་ནེ་ཁེ་ཏེ་ན་ཧུས་ལུས་ཞུ་བ་ནོག་ལེ། ཀ་ཟུག་ཞུ་ན་ཏེ་ནེ་ནམ་ཅིག་ང་ཏང་འི་ཤོག་གུ་བཀོལ་ཁན་ཅིག་ན་མ་བཀོལ་ཁན་ཅིག་ལྟ་ན་ཤོག་གུ་མ་བཀོལ་ཁན་པའི་ཀ་ན་ཉི་མའི་ཟེར་བོ་ཕོག་སྟེ་ཆུ་བོ་ཁེ་ཏེ་ན་ཁ་ལང་གྱུར་ཏེ་མེད་ཁན་ཆ་ནོག། ནམ་ཅིག་འི་ཤོག་གུ་ནག་པོ་བཏང་སྟེ་ཡོད་ད་ན་ཉམ་པོ་ཆུའི་ཁ་ལང་བོ་ཨིན་ན་ནང་ཁུ་བ་ཁ་ད་ནོག། ཡང་ཨིན་ནེ་ཀ་ནེ་ང་ཏང་ཟིལ་པ་གྱུར་རེ་ཐིགས་པ་ཐིགས་པ་ལོག་སྟེ་སོང་ཆ་ནོག། ཏེ་ནེ་ལོག་སྟེ་ཆ་ཅིག་ང་ཏི་ས་བོ་ཁེ་ཏེ་ན་ང་ཏང་ཧུས་ཅན་བད་ཅན་ལུས་ས་ནོག། ཏེ་བོ་ལུས་ཤེས་པའི་ཀ་ནེ་ང་ཏང་ཏེ་ཆུ་མ་ཉུང་བཏང་ནང་འགྲིག་ག་ནོག། ཡང་ཏེ་ནེ་ཅི་ཡོད་ཀྱག་ཟེར་ན་ང་ཏང་ཚད་པོ་མ་རྒྱལ་ལ་ལུས་ཤོ་ནོག། ཚད་ཀ་ཟུག་ལུས་ཤོ་ཟེར་ན་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ནག་པོ་བོའི་ཚད་འཐེན་ན་ནོག། ཏེ་ནེ་འི་ཤོག་གུ་ནག་པོ་བོའི་ཚད་འཐེན་ཏེ་འི་སའི་ནང་ང་ཆ་ཅུག་ག་ནོག། ཏེ་ནེ་གྲང་མོ་ཡོད་ཟ་ནེ་ཏེ་ཚད་པོ་ཡང་ཕི་ལོག་བིང་ཅུག་ག་མ་ནོག། ཏེ་བོའི་ཟེར་ཙམ་ཞིག་ཚད་ཡོད་ཚད་པོ་ཨིན་ན་སའི་ནང་ང་ལུས་ས་ནོག། ཏེ་ནེ་ཏེ་ཚད་པོ་ཁེ་ཏེ་ན་ང་ཏང་རྒྱལ་ལ་ཐོང་པ་སང་ཏེ་ནེ་འི་པ་ལན་བོ་ཡང་ན་ང་ཏང་ལྗང་པ་ཙོགས་པོ་ཡ་ཚོད་མ་ཙོགས་པོ་རྒྱལ་ལ་མགྱོགས་པ་ལྡན་ཐུབ་བ་ནོག་ཡོད་ནོག། ཡང་ཏེ་ན་ཙོགས་ལ་ཏེ་ནེ་ཝིཌ་ཀོན་ཊྲོལ་ཡང་ན་ང་ཏང་ས་ངན་ཟེར་ནོག་པ་ཡ། ས་ལན་ཡ་ས་ངན། ས་ངན་ཟེར་ན་ཀ་བོ་ང་ཏང་མ་བཏབ་པ་ཁོ་རང་སྐྱེ་ཏེ་བ་ཞུ་ནོག། ཏེ་བོ་མེད་ཁན་ཆ་ནོག། ཀ་ཟུག་གི་མེད་ཁན་ཆ་ནོག་ཞུ་ན། དག་ས་ཉེ་ཞ་གཟིགས་ཏེ་ནོག། འི་ཀ་འི་ཤོག་གུ་ནག་པོ་བཏང་ཅེས་པའི་ཀ་ནེ་རྩྭ་སྐྱེ་མ་ནོག། ཅི་ཞུ་ན་ཏེ་ནེ་རྩྭ་ཞིག་ཡང་ད་ལྗང་པ་ཞིག་སྐྱེ་ཅེས་སི་ཕི་ཡ་ཉི་མའི་མདངས་ཉི་མའི་ཟེར་དགོས་ས་ནོག། ཏེ་ནེ་འི་ཤོག་གུ་ནག་པོ་བོའི་ཉི་མའི་མདངས་ན་ཟེར་གུན་ཁོ་མ་ཐོབ་པ་སང་ཏེ་ནེ་ཁོ་རང་སོན་ཡོད་ཁན་བོ་ཁོ་རང་སའི་མཐིལ་ལ་རུལ་ལ་ནོག། ཏེ་ནེ་ས་ངན་བོ་ས་ལན་བོ་མ་སྐྱེས་པ་སང་ཏེ་ནེ་འི་སའི་ནང་ཁོ་རང་ཙམ་ཞིག་ཅི་ནུས་པ་ཡོད་ཏེ་ན་ཀ་བོ་ང་ཏི་སྟབས་བདེ་བ་ཐོབ་ཅེས་པའི་ཀ་ནེ་ཏེ་ནེ་འི་བོ་མ་རྒྱལ་ལ་ཆེ་དེ་ཞུ་ནོག། ཏེ་ནེ་ཏེ་བོ་མན་པ་ཡང་ང་ཏང་མགྱོགས་པ་ང་ཏང་འབྲས་བུ་ཐོབ་བ་ནོག། མགྱོགས་པ་ང་ཏང་ཁ་ཟས་པོ་ཐོབ་བ་ནོག། མགྱོགས་པ་ལྡན་ན་ནོག་ཞུ་ནོག། ཏེ་ནེ་དག་ས་ངས་ཉེ་ཞ་གུན་ལ་ང་ཏང་ཤོག་གུ་ནག་པོའི་མལ་ཆིང་ཀ་ཟུག་ཅོ་ཨིན་ཏེ་བོ་ཤད། ང་རེ་བ་ཉེ་ཞ་ཚང་མ་འི་བོའི་ཕན་ཐོགས་པོ་ཧ་གོ་སྟེ་ཡོད་འགྲོ། ཏེ་ནེ་ཉེ་ཞ་སུ་རེ་ཁང་པ་འི་བོ་མཛད་ད་ན་ད་མ་རྒྱལ་ལ་རག། མ་མཛད་ན་ཉེ་ཞའི་འི་བོ་ཙ་ཅིག་གཟིགས་ས་མཛད། བརྟག་དཔྱད་ཅོ་མཛད། འི་ནེ་ཅུ་རལ་མལ་ཆི་བཀོལ་ཟ་ན་སྟེམ་འབྲེལ་ཅན་ནི་མལ་ཆི་བཀོལ་ཟ་ན་ཅི་རུལ་ཅེས་ཅན་ཡོད་ནའང་འགྲིག། ལོ་མ་ཡོད་ནའང་འགྲིག། འི་བོ་མེན་ཏོག་གི་རྐང་ཞིག་ཨིན་ནོག། ཏེ་བོའང་འགྲིག་ག་ནོག། ད་བར་རེ་ག་ལུང་སྤོ་འི་ཇ་ག་བོ་ལུང་སྤོ་ཅན་ཨིན་པ་སང་འི་རྐང་གུན་རྒྱལ་ལ་ཐུད་དེ་ལུང་སྤོའི་ཁྱེར་ར་མ་ནོག། ཏེ་ནེ་ཡང་རྡོ་བ་ཁ་ཅིག་བཏང་སྤིན་ཏེ་ཁ་ཏོ་ལུང་སྤོ་མི་ཁྱེར་ཅེས་སི་ཕི་ཡ། འི་ནེ་ཅུ་རལ་མལ་ཆི་པོ་འི་བིཊ་ཟེར་ཁན་བོའི་ཀ་བཏང་སྤིན། ཅི་ཡ་ཟེར་ན་ཏེ་བོ་པ་ཏྲ་གི་ཚོད་མ་ཨིན་པ་སང་ས་སྦོལ་མོ་གོས་ས་ནོག། ཏེ་ནེ་ནེ་ཅུ་རལ་མལ་ཆི་ལ་འི་ཀ་སྟོན་ནི་ལོ་མ་སགས་ཏེ་བཏང་སྤིན། མཐིལ་ལ་རུལ་ལ་མི་ཐུབ་པ་ལུད་གྱུར་ར་ནོག། ཏེ་ནེ་ཧུས་སང་ལུས་དུག། ཞག་ཁ་ཅིག་ནེ་ཕར་ལ་ཆུ་མ་བཏང་ཨིན་ཧུས་ཁྲིག་ཁྲག་ལུས་དུག། ཙ་ངན་སྐྱེ་ཉན་ན་མི་དུག། ཁར་བུ་ཟ་ཨིན་ནོག། ཏེ་ནེ་འི་བོ་ཏར་བུ་ཟ་ནང་ཁྱི་ར་ནང་ཏེ་གུན་ནང་ཙོགས་ལ་ཚད་གོས་པ་སང་ཤུ་གུ་ནག་པོ་ཕན་ན་ནོག། ཤུ་གུ་ནག་པོའི་ཅི་ཅོ་འ་ནོག། ཅིག་ད་མཐིལ་ལ་ཧུས་ལུས་ཅུག་ག་ནོག། ཉིས་ རྩྭ་ངན་གུན་སྐྱེ་ཡ་མ་ནོག། སུམ་ཚད་མ་ནེ་ས་བོ་དྲོན་མོ་ཅོ་ནོག། ཨིན་ནའང་ཏེ་ཙམ་ཚད་མ་གོས་ཁན་གུན་ནི་ཕི་ཡ། སྤེར་ན་ཨི་བོ་བྲོ་ཀོ་ལི་ནོག། གོ་བི་རིགས། ཨི་བོ་ཚད་ཏེ་ཙམ་གོས་ས་མ་ནོག། ཏེ་ནེ་ངས་ནེ་ཅུ་རལ་མལ་ཆ་བཀོལ་ལ། ནེ་ཅུ་རལ་ཟེར་ན་ཨོར་གེ་ནིག་ཡ་སྟེམ་འབྲེལ་ཅན་ནི་ཞིང་པ་ཏེ་ཐབས་ཤིག་ཨིན་ནོག། ཨི་ནེ་ཅུ་རལ་མལ་ཆ་པོ་ཨི་བོ་སྤུངས་ཏེ་ནང་ཨི་བོ་ཨི་ཤུ་གུ་ནག་པོ་ནང་ཙོགས་ལ་ཨི་བོའེ་ཁུ་སང་ཡལ་ཅུག་ག་མ་ནོག། རྩྭ་ངན་ནི་ས་བོན་གུན་ནང་སྐྱེ་ཅུག་ག་མ་ནོག། ཏེ་ནེ་ཨི་བོ་ཀུ་ལེ་ཡ་རུལ་ཏེ་ཁོ་རང་ལུད་གྱུར་ར་ནོག། ཏེ་ནེ་ནང་མོ་ཨི་ཚ་སྐང་བོ་ལོག་ས་ན་ཨི་ལུད་པོ་ནང་ཁུ་བ་ལོག་ཨིན་ལུད། ཨི་བོ་ཀ་དུ་ཨིན་ནོག། ཨི་བོ་ཨན་ཏེ་ཚད་གོས་ཁན་ནི་རིགས་ཏ་ཨིན་ནོག། དག་ས་ཨི་གྲིན་ཧའུས་པོ་ཡར་ལ་ཐེན་ན་ནོག། དགུན་ལ་བོར་ར་ནོག། ཏེ་ཕི་ཡ་སྤིད་ལ་ཨི་གྲིན་ཧའུས་པོ་ཚད་པ་ཡོད་ཙ་ན་ཨི་བོ་སོན་བཏབས་པིན། ཏེ་ནེ་ཚད་པའི་ནང་ང་གོ་ཟུག་སོང་ད་ཐོ་རེ་གྲིན་ཧའུས་ཐེན་ན་ན་ཉམ་པོ་ཨི་བོ་འགྲིག་ཙམ་ཚུགས་ཚར་ཏེ་ནོག། གམ་ལི་ཀའང་མལ་ཆ་བཏང་སྤིན་ཅི་ཡ་ཟེར་ན་ཧུས་ལུས་ཤེས་པོ་ཁག་པོ་དུག་གམ་ལ། ཏེ་ཕི་ཡ་མལ་ཆ་བཏང་སྤིན། ཨི་མལ་ཆ་པོ་སྟོན་ལ་ཏྲེས་མའི་མེན་ཏོག་གི་ལོ་མ་བཅད་དེ་སྐམ་ཅུགས་ཏེ་ནོག། ཨི་ནིམ་བུ་གུན་སོན་བཏབས་བཏང་སྤིན་གམ་ལའི་ནང་ང་། དགུན་ལ་ནང་ཁུ་བ་བོར་རེད་ཡར་ལ་ཕི་ལོག་ག་ཕིང་ངེད། དག་ས་དགུན་ནི་སྟིང་ནེ་སེར་པོ་སོང་སྟེ་དུག། ཨི་ནིམ་བུ་གུན་གམ་ལའི་ནང་ང་སྟོན་ནི་ལོ་མ་བཏང་སྤིན་མལ་ཆ་ལ་ལུད་གྱུར་ཅེས་སི་ཕི་ཡ། ཏེ་ཁ་ཏོ་ཕི་ལོག་ག་བོར་ཟ་ན་ལུང་སྤེ་མི་ཁྱེར་ཅེས་སི་ཕི་ཡ་རྡོ་བ་རིགས་པིན། ཏེ་ནེ་ཆོན་ལ་ང་བདེ་མོ་ཚོར་ཁན་ནི་རྡོ་བ་གུན་རིགས་བཏང་སྤིན། ད་ཅི་ཤེས་ཨི་ནིམ་བུ་གུན་རྒྱལ་ལ་མ་ལུས། རྒྱལ་ལ་ཆ་མི་ཆ་ད་ཕི་ལོག་ག་བོར་པ་སང་།